ନିଜର୍ ଢୋଲ୍କେ ନିଜେ ନି ପିଟ୍ଲେ ଆର୍ ସେ ପିଟ୍ବା କିଏ? ନିଜର୍ ଢୋଲ୍କେ ନିଜେ ନି ପିଟ୍ଲେ ଆର୍ ସେ ପିଟ୍ବା କିଏ? 1 ଅଗଷ୍ଟ ସମ୍ବଲପୁରୀ ଦିନ୍ ମନ୍ ମହକେଇ ଦିଏ, ମନ୍ ମହକେଇ ଦିଏ। ସମ୍ବଲପୁରୀ ଦିନ୍ ଉଧେଁ କଥାଲଥା କ୍ରିଏସନ୍ ପରିବାର ତରଫରୁ ସମକୁ ଜୁହାର। ଏଜ୍ ଅଗଷ୍ଟ 1 ତାରିଖ ଆମର୍ ପଶ୍ଚିମ ଓଡ଼ିଶାର ଲୋକମାନକର୍ ଲାଗି ଗୁଟେ ଖାସ୍ ଦିନ୍। ଏଜ୍ ହଉଛେ ଆମର୍ ସମ୍ବଲପୁରୀ ଦିନ୍। ଆମର୍ ସଂସ୍କୃତି, ପରମ୍ପରା, କଳା, ଭାଷା ଆରୁ ବଂଶଗତ ଐତିହ୍ୟକେ ସମ୍ମାନ ଦେବାର୍ ଲାଗି ଏଜ୍ ଗୁଟେ ଶୁଭର୍ ଦିନ୍। ସମ୍ବଲପୁରୀ ଦିନ୍ ଖାଲି ଗୁଟେ ତାରିଖ ନୁହେଁସେ, ଇଟା ଗୁଟେ ଭାବନା ଏ, ଯେନ୍ ଭାବନାଟା ଆମକୁ ଆମର୍ ମା, ମେଟ୍, ଲୋକବାକ୍ ସମକୁ ଗୁଟେ ଡୋର୍ ଥି ବାନ୍ଧି ରଖବାର୍ ସାଙ୍ଗେ ସାଙ୍ଗେ ଆମର୍ ଗର୍ବ ଆରୁ ଗାରିମାର ପରିଚୟ ବହନ କରସି। ସମ୍ବଲପୁରୀ ଶାଢ଼ୀ, କପଟା, କୁର୍ତ୍ତା ପିନ୍ଧିକରି ଡାଲଖାଇ, ରସରକେଲି, ମାଏଲାଜଡ଼ ଆରୁ କର୍ମା, ଇ ସବୁ ପାରମ୍ପରିକ ଲୋକଗୀତ୍ର ତାଲେ ତାଲେ ନାଚବାର୍ ମଜା ଆମକୁ ଆମର୍ ସଂସ୍କୃତି ସାଙ୍ଗେ ଯୁଡ଼ି ରଖ୍ସି। ସଭ୍ୟତାର ବିକାଶ ଆଧୁନିକତାକେ ନେଇକରି ହେସି, ହେଲେ ମୂଲ୍ ସଂସ୍କୃତି ଆରୁ ପରମ୍ପରାକେ ଛାଡ଼ିକରି ନି ହୁଏ। ଆଗାଡ଼କେ ବଢ଼ବାର୍ ଲାଗି ହେଲେ ମୂଲ୍କେ ଧରବାର୍କେ ପଡ଼ବା। ଆସୁନ୍, ସଭେ ମିଲିମିଶି କରି ଆମର୍ ପଶ୍ଚିମ ଓଡ଼ିଶାର ଇ ଲୋକ ସଂସ୍କୃତିକେ ସୁରକ୍ଷା ଦେମା, ତାର୍ ପ୍ରଚାର ଆରୁ ପ୍ରସାରରେ ନିଜକେ ସାମିଲ କର୍ମା, ଆଉ ଆଗାମୀ ପିଢ଼ିକେ ଅନୁପ୍ରାଣିତ କରବାର୍ ଲାଗି ଏକଜୁଟ ହେଇକରି ଲଢ଼ମା ଆରୁ ଗୁଟେ ସୁରେ କହେମା, ସମ୍ବଲପୁରୀ ଦିନ୍ କି ଜୟ। ଜୟ ମା ସମଲେଶ୍ୱରୀ।